ଏତ୍କି ବି ନା ଜାନି ଜାତକ ନାଁଟା ଲୁକିକିରି ଥିସି ବୋଲି। ଭୋକେ କାହିଁ ତମେ ଥିଲ ଯେ କେ ଜାନି, କାହିଁ ଆଇଲ ତମେ କୀର୍ତ୍ତନ କରି? ହେ ସମ୍ବଲପୁରୀ ବନ୍ଦ ବେଲେ କେ ଜାନି କଲ୍ ବି ନ ଧରିକି କର। ପହଲା ପ୍ରିୟର୍ଥୀ କୀର୍ତ୍ତନ କରବ, କାର କୀର୍ତ୍ତିଗାନ। ହଁ। କାର ତତ୍ତ୍ୱ ବିଧାନ। ହଁ। କାର ନବା କୃତି ଏତ ଘରେ କୀର୍ତ୍ତନ। ହଁ, ହଁ। ଗାୟକ କେନୁ ପଲେଇ ଯାଉ, ଅଲୁଆ ଭାତ ଲୁଭେ ପଲେଇ ଯାଉ, ଦୁଇଟା ବୁଲି ଯାମୁ। ହଁ, ହଁ। ସମ୍ବଲପୁରୀ, ସମ୍ବଲପୁରୀ ଗାବ 2 ନମ୍ବର ପିଅନ ନୁ। ହଁ। ହଁ, ପହଲା ପିଅନ ନୁ ସମ୍ବଲପୁରୀ। ହଁ। କଣ ବେଲେ କିଏ ନା କୀର୍ତ୍ତନ ଆର୍ କରବ କି ନି ଦୁଇଟା? ହଁ। ଖିଆଲି ନ ହବ। ହଁ। କାଁ ବୋଲଛେ? କାଁ ବୋଲଛେ? ଆରେ କାହାକ ପିଲା, ତୁମର ଟିଙ୍ଗାଲୁ ବୁଦ୍ଧି ନାଇଁ ଗଲା। ଆରେ କାହାକ ପିଲା, ତୋର ଟିଙ୍ଗାଲୁ ବୁଦ୍ଧି ନାଇଁ ଗଲା। ତମକୁ କିଏ କାଣା କଲା? ହେ ତମକୁ କିଏ କାଣା କଲା? ଦେଖ, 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 ଗତି ମୋର ଖପ ଖପ ଖୁପା। କେତେଟା ସାଉଣ୍ଡ ଲଗଉଛ ରେ ବାବୁ? ହଁ। ଏଇ ଗୁଟେ ଲଗଉଛ, ଏଇଟା ବି ଅଲଗେଇ ନେମି ମୁଇଁ ଟାଇମ୍ ପଡଲେ। ହଁ। ହେତ୍କିରିଆ ବାହାଗେ। ହଁ। ଇମାନେ ମତେ ଡରାମି ବୋଲଛନ୍। ଏଇ ସହରର ବଡ଼ ବଡ଼ ଗୁଣ୍ଡାମାନେ ମତେ ଦାଦା ବୋଲି ଡରନ୍ତି ବୋ। ଏଇ ସହରର ବଡ଼ ବଡ଼ ଗୁଣ୍ଡାମାନେ ମତେ ଦାଦା ବୋଲି ଡରନ୍ତି। ହଁ। ନାଲି ନର୍ଦ୍ଦମାର ମଶା ମାଛିମାନେ ତମକୁ ବିଲକୁଲ ଡରନ୍ତି ନାହିଁ ବୋ। ହଁ। ପାଖ ପାଖରେ ମଶାରୀ ନାହିଁ, ଗୁଣ୍ଡିଆ ଦୌଡ଼ଉଛନ୍। ପରିଶ୍ରମ ଦରକାର। ହଁ। ନା ବୋଲୁ? ହଁ, ହଁ। ଏ ଶରୀର ଦେଖ। ହଁ। ଘାତକ ଫିଲ୍ମ ଦେଖିଛୁ? ହଁ, ହଁ। ଡେନି ଭିଲେନକେ କାଁ ବୋଲସି ଯେ? ହଁ। ସନି ଦେଓଲ। ହଁ। ए कात्या! हाँ। ये मजदूर का हाथ है। हाँ, हाँ। लड़ना है तो कुत्तों को सहारा लेना छोड़ दे, वरना गंगा मैया की कसम, सातों को साथ मारूंगा, एक साथ मारूंगा, पटक पटक के मारूंगा। हाँ, हाँ, हाँ। ଦେଖୁଛୁ ଇଟା ଗୁଟେ କେନ୍ତା ଷ୍ଟାଇଲ ହେ? ଇଟା, ହଁ, ହଁ। ପାର୍ଟ 2 ବାହାରଲା ନ ପୁଷ୍ପା କିନି। ହଁ, ହଁ। पुष्पा राज झुकेगा नहीं। ହଁ, ହଁ। ଯେତେ ଥର ଡାକବୁ, ଡାକ ନ ଦେଖବୁ। ହଁ, ହଁ। ଆଗ ଖୋର୍ଦ୍ଧା। ଏ ପିଲେ, ଓ। ପିଲେ ମାନେ ବୋ। ଓ। କାଁ ବୋଲବା? କାଁ ବୋଲବା? ଦେଖ, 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 ଗାନା ବାଜନା କିଛି ନାଇଁ ହେଲା। ଦେଖ, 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 ଗାନା ବାଜନା କିଛି ନାଇଁ ହେଲା। ଏ ପିଲେ, ଓ। ଏ କୀର୍ତ୍ତନ ନାଇଁ ହୁଏ ରେ ଭାଇ। ହଁ, ହଁ। ସମ୍ବଲପୁରୀ ଦୁଇଟା ଗାଇକିରି ପହଲା ପିଅନ ନୁ କୀର୍ତ୍ତନ କରିନେମି। ହଁ, ହଁ। କାହାକେ ଦେଖାବ କୀର୍ତ୍ତନ? ହଁ। ଓ, କାଁ ବୋଲବା? ହଁ। ଆରେ କାହାକ ପିଲା। ଆରେ କାହାକ ପିଲା, ତୋ ଟିଙ୍ଗାଲୁ ବୁଦ୍ଧି ନାଇଁ ଗଲା। ଆରେ କାହାକ ପିଲା, ତୋ ଟିଙ୍ଗାଲୁ ବୁଦ୍ଧି ନାଇଁ ଗଲା। ତୋତେ କିଏ କାଣା କଲା, ତୋତେ କିଏ କାଣା କଲା? ହେ, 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 ଦେଖ, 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 ଗାନା ବାଜନା କିଛି ନାଇଁ ହେଲା। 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 ମତେ ମୋର୍ ଭାଇ ପ୍ରଶ୍ନ କରିଥିଲେ ଫେର୍। ହଁ, ହଁ। ଭାଇ ତ କହି ନେଇଛନ୍ ବୋଇଲେ। ହଁ। ନାଇଁ ଜାନି ବେଲେ ସେ ଆଡ଼େ ହରେଇ ସରିଗଲା କିନି। ହଁ, ହଁ, ହଁ। କହି ନେଇଛନ୍, ମୁଇଁ କାଣା କହେମି? ହଁ। ତ କହିଥିଲେ, ହଁ। ପ୍ରଥମେ କଳିଯୁଗରେ ନାମ ଯଜ୍ଞ କେନ ହେଇଥିଲା? ହଁ। ନବଦ୍ୱୀପ ଧାମ ବୋଲି ନା କହବ। ହଁ। ଡିଷ୍ଟ୍ରିକ୍ଟ ନା ବି କହେମି, ଗାଁ ନା ବି କହେମି। ହଁ। ଆରେ ଶୁନିଥ ଭଲ୍ କରି। ହଁ, ହଁ। ଜାରକା ନୁ ଶିଖିକିରି ଆଇଛି, ଯାଇକିରି କହବ। ହଁ। କିନ୍ତୁ ପ୍ରମାଣ ଦେଇକିରି କହେମି। ହଁ। କିନ୍ତୁ ତମକୁ ମୁଇଁ ପ୍ରମାଣ ମାଗୁଛେଁ। ହଁ। ରାଘବ ଲେଖା ହେଇଥିବା, କେଶବ ଲେଖା ହେଇଥିବା। ଦୁହି ଲୋକ ମତେ ପ୍ରମାଣ ଦେଖ ଇହାଦେ। ହଁ, ହଁ। ଦେଖମା କେତେ ସକ୍ସିଆ ଗ୍ରାହକ ଦୁହିଟା ଦେଖମି। ହଁ, ହଁ। କାଣା ହେଲା ରେ ଇଟା, କାଣା ହେଲା? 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 ସବୁ କଥା ତୁମର ପାନି ଗଲା। ଦେଖ, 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 ଗାନା ବାଜନା କିଛି ନାଇଁ ହେଲା। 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 बोलो सियावर रामचंद्र की। ଜୟ। ଆର୍ ମୋର୍ ଭାଇ ଯେନ୍ କୃଷ୍ଣ ପହଲା ପିରିୟଡ଼ କୀର୍ତ୍ତନ କଲ, କେ ଯେନ୍ ଯେ ମୁଇଁ ରାସ୍ତା ବେଶୀ ନାଇଁ, ମତେ ଝୁମରା ଲାଗିଥିଲା ନା, ମୁଇଁ ପଳେଇଥିଲି। ହଁ। ଫେର୍ ଆଜ୍ଞା ମାନେ ଭେଟଲେ, କାହିଁ ଯାଉଛ ବୋଇଲେ, ଶୁଇ ବୋଇଲି ଯେ। ହଁ। ତ ଆଜ୍ଞା, ଆଉ ଯଦି ପିରିୟଡ଼ କରବ, ଯାଇକରି ବସି ନେବ ଚାଲ ବୋଇଲେ। ହଁ, ହଁ। ତୁମର କୀର୍ତ୍ତନ ଆରମ୍ଭ କଲ ଯେ। ହଁ। ଏ ରଙ୍ଗୀନ କୀର୍ତ୍ତନ ଇଟା ସିଜନ ଚାଲିଛେ IPL। ହଁ। କୀର୍ତ୍ତନ ହେନ୍ତା କର। ହଁ। କେନା ଲୋକ ବି ଭଲ ଲାଗବା, ଜୋଶ ଲାଗୁଥାଉ। ହଁ, ହଁ। କାନ୍ଦୁଛ କି ଗାଉଛ? କାନ୍ଦୁଛ କି ଗାଉଛ? ହଁ, ହଁ। ହେଟା ମା ଗଙ୍ଗେ ଜାନବେ। ହଁ। ଏ ପିଲେ, ତୋର ଭାଇ ମାକେ ଡାକୁଥିଲେ। ହଁ। ମାକେ ଟିକେ ଡାକମା। ହଁ। ପହଲା ଯାହାକେ ଡାକବୁ, ତାର ବନାନ ତେ କରବୁ, ତାପରେ ଡାକବୁ। ହଁ। ପୁରା ସମଲେଇକେ ଡାକୁଥିଲ କାଏଁ? ହଁ। ଆଖି ବୁଜି ଦେଲ, ଦିଶୁଛେ ମତେ ମା ସମଲେଇ। କାଣା ଦିବ୍ୟ ଦୃଷ୍ଟି ରଖିଛ କାଁ? ଦିବ୍ୟ ଦୃଷ୍ଟି ରଖିଛ, ଆଖି ମୁଜିଲେ ବି ତମକୁ ଦେଖା ଦଉଛେ? ହଁ? ଏ ପିଲେ, ବୋଲବା। ହଁ। ତୁଇ ବେଜି ହେଇଛୁ କାଁ ବୋ? ହଁ, ବେଜି ବୁଝା ଆଜ୍ଞା। କେନ୍ତା ଅଛେ? ହଁ। ଶୈଳପୁତ୍ରୀ ବ୍ରହ୍ମଚାରିଣୀ ଶୁମ୍ଭ ନିଶୁମ୍ଭ ଦଳିନୀ ନମସ୍ତୁତେ। ରକ୍ତବୀର୍ଯ୍ୟ ସଂହାରିଣୀ କୁଷ୍ମାଣ୍ଡା ଆଦିରୂପା ନମସ୍ତୁତେ। ଭୈରବୀ ମହାମାୟା ମହାଦେବୀ ଛିନ୍ନମସ୍ତା ନମସ୍ତୁତେ। ସର୍ବପାପ ନିବାରିଣୀ ସମଲେଶ୍ୱରୀ ନମସ୍ତୁତେ। କାଁ ବୋଲଛେ? କାଁ ବୋଲଛେ? ଓ। ଲା ଲା କାଁ ବୋଲବା? କାଁ ବୋଲବା? ମାଗୋ ମହାନଦୀର ଖଣି ଖଣି ସମଲେଇ ନାମେ ପାଉଛୁ ପୂଜା। ମାଗୋ ନାନା ରୂପେ ନାନା ଧାମେ ଉଡୁଛେ ତୋର କିରତିର ଧ୍ୱଜା। ମାଗୋ ମହାନଦୀ ଖଣି ଖଣି ସମଲେଇ ନାମେ ପାଉଛୁ ଗୋ ପୂଜା। ମାଗୋ ନାନା ରୂପେ ନାନା ଧାମେ ଉଡୁଛେ ଗୋ କିରତି ଧ୍ୱଜା। ମାଗୋ ମହାନଦୀ ଖଣି ଖଣି ସମଲେଇ ନାମେ ପାଉଛୁ ଗୋ ପୂଜା। ମାଗୋ ନାନା ରୂପେ ନାନା ଧାମେ ଉଡୁଛେ ଗୋ କିରତି ଧ୍ୱଜା। ଆର୍ କାଁ ବୋଲଛେ? ବୋଲଛେ। ଏ ପିଲେ, ତୁଇ ତ କାଲି କରାଲି ମା ଓ। ଏ ତୁଇ ତ କାଲି କରାଲି ମା ଓଲି, ସୁନା ଖପର ଯାଉଛେ ଜଲି। କାଲି କରାଲି ମା ଓଲି, ସୁନା ଖପର ଯାଉଛେ ଜଲି। ଏ ତୁଇ ତ କାଲି କରାଲି ମା ଓଲି, ସୁନା ଖପର ଯାଉଛେ ଜଲି ମା। ମା। बोलो ସମଲେଶ୍ୱରୀ ଦେବୀ କି ଜୟ। ଭକ୍ତଙ୍କର, ଦାତାଙ୍କର ମନବାଞ୍ଛା ପୂର୍ଣ୍ଣ ହବ ବୋଲନ୍ କବାର। ହରି ବୋଲ। ଦର୍ଶକ ଦର୍ଶିକାଙ୍କର ମନବାଞ୍ଛା ପୂର୍ଣ୍ଣ ହବ ବୋଲନ୍ କବାର। ହରି ବୋଲ। ଆମର ଉନ୍ନତି ହବ ବୋଲନ୍ କବାର। ହରି ବୋଲ। ବୃନ୍ଦାବନ ବିହାରୀ ଲାଲ କି ଜୟ। ହଁ। ସମ୍ବଲପୁରେ ପାଉଛୁ ସମ୍ବଲପୁରେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ମୋହୁରି ବଜା। ସମ୍ବଲପୁରେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମୋହୁରି ବଜା। ସମ୍ବଲପୁରେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମୋହୁରି ବଜା। ସମ୍ବଲପୁରେ ପାଉଛୁ ଗୋ ପୂଜା ମା। କହୁଥିଲେ, କହୁଥିଲେ, ହଁ? କାଣା କହୁଥିଲେ ଜାଣିଛୁ? କାଣା? ପ୍ରଥମ ନାମଯଜ୍ଞ କେନ ଥିଲା? ହଁ, ହଁ। ନବଦ୍ୱୀପ ଧାମ ବୋଲି ନା କହବ? ହଁ। ନବଦ୍ୱୀପ ଧାମ। ହଁ। ଯଦି ନବଦ୍ୱୀପ ଧାମ ବୋଲି ନା କହଲେ କେନ କହମି? ହଁ। ହରିକେଲ ନ ବୋଲମି କେଁ ଯେ ହଁ ବୋଲବ? ହଁ, ହଁ। ହଁ? ବରିକେଲ ବେଲେ ହଁ ବୋଲବ କେଁ? ହଁ, ହଁ। ନଦିଆ ଧାମରେ ହେଇଥିଲା। ହଁ। ଶ୍ରୀହଟ୍ଟ ଜିଲ୍ଲାରେ ହେଇଥିଲା। ହଁ। ମାୟାପୁର ଗ୍ରାମରେ ହେଇଥିଲା। ହଁ। କିଏ କର୍ତ୍ତା ଥିଲା? ହଁ। କିଏ କରିଥିଲା? କିଏ ଦଧି ଭାଣ୍ଡ ଭାଙ୍ଗିଥିଲା? କେତେ ପ୍ରହରୀ ହେଇଥିଲା? ହଁ। ସବୁ ଅଛେ। ନାଇଁ ନ? ହଁ। ନାଇଁ ନ? ଆମର ବରିକେଲର ଭାଇ। କହି ଦେଖାମା କେଁ କହ ଇହାଦେ। ବରିକେଲର ଭାଇ ଗୁଟେ ଗୀତ, ଯେନ୍ କି ବି ଗୀତ ଗାଇଲେ, ହଁ, ହଁ। ଲାଷ୍ଟକେ ଥି, ଲାଷ୍ଟ ଥି ଛିଡ଼ଉଛନ୍। ଗୁରୁ କାହାକେ କରିତେଲ ହୋ, ଏଟା ଅଟୋମେଟିକ ଜଣା ପଡୁଛେ। ହେ ଲାଷ୍ଟକେ ବୋଲବୁ। ହେଟା ନୁହେଁ। ହଁ। ରାମଙ୍କ ମୁଖକୁ ଚାହିଁ ବୋଲନ୍ତି ଜାନକୀ। ହଁ। ହେ ଘୋର ବନସ୍ତେ କାହିଁ ପାଇବ ପନଖୀ ଋଷି ପୁତ୍ରେ। କୁସନା ପିଉଥିବ ପତ୍ରେ ପତ୍ରେ। ହଁ। କୀର୍ତ୍ତନ ନା ହୁଏ, ନାମ ନୁମା ନାଚ, ତମେ ବୈଠିକି ଥି ନାଇଁ କରବ କୀର୍ତ୍ତନ। ହଁ, ହଁ। କାଁ ହେଲା ଯେ ଗୁଟେ କାମ କରବ, ଭାତଗନ୍ ଧରବ। ହଁ। ଗାଁକ ଭାଇ। ହଁ। ଆରେ ହେ ମନୋଜ ଭାଇକେ। ହଁ। ତାକେ ସାରଙ୍ଗୀଟେ ଧରେ ବୋଲବ। ହଁ। ଆର୍ ସେ କହେବା, ତମର ଟୁଣେ ତ ନାଇଁ ହେବା। ହଁ। ନାଇଁ ଜାନି, ନାଇଁ ଜାନି, ନାଇଁ ଜାନି, ନାଇଁ ଜାନି ଗୋ, ଜଲଦି କରି ଚାଉଲ ଦିଅ ଆନି। କମ୍ ଖାଇବ ତାହାରୁ ଦେଖ, କେତନି ହେଲେ ଦେବ। ଭକୁଏ। କଣ କରି ଯାଇଛ ଏଇଟା? ହଁ, ହଁ। ଏ ପିଲେ। ଓ! ଓ! ଆର୍ କାଁ ବୋଲବା? ମାଲେଶ୍ୱରୀ ଜମା ତ, ସୋର ଜମା। ଇନ୍ତା ଫରମାଇଶ, ଆମକୁ ସମ୍ବଲପୁରୀ ଫରମାଇଶ ନାଇଁ ଆବାର, କେନ୍ତା ଫରମାଇଶ ମାନେ ଆଉଛେ ଦେଖ। ହଁ, ହଁ। ଜାନୁଛନ୍ ଏଟା ସଭେ। ହଁ, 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 ହଁ। କौन ବୋଲେ କେ ଜାନିଛେ କେନ୍ତି ପଲାବ ଯେ? ହଁ। ଆହା, ଧଡ଼ି ବି ନାଇଁ ନ। ହଁ, ହଁ, ହଁ। କାଁ ବୋଲବା? ଆରେ ଚନ୍ଦନପୁରେ ମାଗୋ ତୁଇ। ଓ ମା! ହଁ, ହଁ। ଚନ୍ଦ୍ରଶେଣୀ ଏକରୁ ବାହାରିଲୁ। ହଁ। କାଣା କରବ? ହଁ, ହଁ। ଇ ଭଞ୍ଜା ଥିବାର ତ। ହଁ। ଗୁଟେ ଭଞ୍ଜା ତ ଗଲା। ହଁ। ଅଛି। ହଁ। ଇ ଥିବାର ତ ଚିନ୍ତା ନାଇଁ କର। ସବୁ ପୂଜା ଜୁଟୁ ଜନମର ଭାଗ୍ୟ ବଲ। ହଁ। ତାରା ତାରିଣୀ ହେଇକରି ପୂଜା ପାଇଲୁ। ହଁ। ଆର୍ କାଁ ବୋଲଛେ? କାଁ ବୋଲଛେ? ପିଲା ଗଡ଼େ ମାସୁ। ଆର୍ କାଁ ବୋଲଛେ? କାଁ ବୋଲଛେ? ଆଙ୍ଗ ମୁଦି ନେଲେ ତୋତେ ଦେଖୁଛେଁ ବେଲେ ନା ହୁଏ। ହଁ, ହଁ, ହଁ। ମାଗୋ ପୁରୀ ନ ତୁଇ ବିମଲା। ହଁ, ମାଗୋ ପୁରୀ ନ ତୁଇ ବିମଲା। ମାଗୋ କାଗଜ ତୁଇ ହିଙ୍ଗୁଲା। ମାଗୋ ପୁରୀ ନ ତୁଇ ବିମଲା। ମାଗୋ କାଗଜରେ ତୁଇ ହିଙ୍ଗୁଲା। ହଁ, ମାଗୋ ପୁରୀ ନ ତୁଇ ବିମଲା। ମାଗୋ କାଗଜ ତୁଇ ହିଙ୍ଗୁଲା ମା। ବୋଲ ବୃନ୍ଦାବନ ବିହାରୀ ଲାଲ କି। ଜୟ। କାଁ ବୋଲୁଛନ୍? କାଁ ବୋଲୁଛେ? ସେନେଲ ତଲେ ପାଉଛୁ ପୂଜା ମା। ସେନେଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମୁହୁରି ବାଜା। ସେନେଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମୁହୁରି ବାଜା। ସେନେଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମୁହୁରି ବାଜା। ସେନେଲ ତଲେ ପାଉଛୁ ଗୋ ପୂଜା ମା, ବାଜୁଛେ ଗୋ ଢୋଲ ମୁହୁରି ବାଜା। ବୋଲ ସିଆବର ରାମଚନ୍ଦ୍ର କି ଜୟ। ଏ ବୋଲେ। ଓ। ଫରମାଇଶ ମାନେ ବି ଆଇଛେ। ହଁ, ହଁ। କାଁ ବୋଲବା? କାଁ ବୋଲବା? ପତ୍ରେ ପତ୍ରେ। ହଁ, ହଁ। କାଣା ହେଇଗଲା, କାଣା ହେଇଗଲା? ମୁଡ୍ ହେଲା। ଏ ବସିକିରି କାଁ କରି ଏନ୍ତା ହଉଛ? ତମକୁ କିର୍ମି କୁର୍ମା ଚାହୁଁଛେ କାଁ? ଏ ଭକୁଆ ଡାହା। ନା, ଆମେ କେନେ ଥାବେ ବଇଥିଲୁ, ତମେ ଯାହା କହଲେ କି ଯାହା କଲେ କି। ତମେ କାଁ ଏ ପାଗଲ ହେଇଗଲା। କିଏ ହଉଛେ କାଁ? ତମର ୟୁଟ୍ୟୁବ ଯେନ୍ ଛାଡ଼ିଛ, ତମେ ପହଲା ଗାଁ ଥି ଦେଖବ, ତମର ଗାଁ ଲୋକ ଯେନ୍ତା ପିଟବେ। କେନ୍ ଜନ୍ମେ କେତେଟା ବୁକା ବନିଥିଲୁ ୟା ଚକଲିଆ ଦର୍ଶନ କରିଛୁ ବଡ଼ା। ତୁମର ଗାଁକେ ଯାଇକରି କହବୁ, ଚକଲି ଭାଇ କୀର୍ତ୍ତନ କରିଥିଲି ବଲବୁ ଦେଖିବୁ। ହଁ। କାଁ ବୋଲବେ ଯେ? ଏ ପିଲେ, କାଁ ବୋଲଛେ? କାଁ ବୋଲଛେ? ଆରେ କୁଞ୍ଜ ବନ ରାସ ହେଉଥିଲା ଯେ ଦୌଡ଼ି ଆସୁଥିଲା, ଦୌଡ଼ି ଆସୁଥିଲା। କୁଞ୍ଜ ବନ ରାସ ହେଉଥିଲା ଯେ ଦୌଡ଼ି ଆସୁଥିଲା, ଦୌଡ଼ି ଆସୁଥିଲା। ଆରେ କାହ୍ନୁର ବସି ସୁର ଶୁଣୁଥିଲା ଯେ ଧାଇଁ ଆସୁଥିଲା, ଧାଇଁ। ଗାଇ ଆସୁଥିଲା। କାହ୍ନୁର ବସି ସୁର ଶୁଣୁଥିଲା ଯେ ଧାଇ ଆସୁଥିଲା, ଧାଇ ଆସୁଥିଲା। କୁକୁରଲା ନେଇଗଲା, କାହ୍ନୁ ଠକି ଦେଇଗଲା। ଆନି ବୋଲି କଥା ଦେଇ କାହ୍ନୁ କେଭେ ନାଇଁ ଆଲା। କାଁ ବୋଲଛି? କାଁ ବୋଲଛି? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? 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 କାଁ ବୋଲବା? କାଁ ବୋଲବା? ଲା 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 ଲା। ଲା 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 ଲା। କାଁ ବୋଲଛେ? କାଁ ବୋଲଛେ? ଏ ପିଲେ, ଏ ମାନବ। ଆରେ କୁଞ୍ଜ ବନ ରାସ ହେଉଥିଲା ଯେ, ଧାଇଁ ଆସୁଥିଲା, ଧାଇଁ ଆସୁଥିଲା। କୁଞ୍ଜ ବନ ରାସ ହେଉଥିଲା ଯେ, ଧାଇଁ ଆସୁଥିଲା, ଧାଇଁ ଆସୁଥିଲା। କାହ୍ନୁର ବସି ସୁର ଶୁଣୁଥିଲା ଯେ, ଧାଇଁ ଆସୁଥିଲା, ଧାଇଁ ଆସୁଥିଲା। କାହ୍ନୁର ବସି ସୁର ଶୁଣୁଥିଲା ଯେ, ଧାଇଁ ଆସୁଥିଲା, ଧାଇଁ ଆସୁଥିଲା। ଆଉ କେବେ ନାଇଁ ଆଲା। ବୁଝିଲେ? ହଁ। ଭକ୍ତ କହେ। କାଁ ବୋଲଛେ? କାଁ ବୋଲଛେ? କାଁ ବୋଲଛେ? କାଣା ହେଇଗଲା କହ୍ନେଇକେ, କାଣା ହେଇଗଲା? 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 ବୋଲୋ ସିଆବର ରାମଚନ୍ଦ୍ର କି ଜୟ। ଫେର୍ ଗୁଟେ ଗୀତ ଦେମା, ଭାଇମାନେ ଫରମାଇଶ କରୁଛନ୍, ଗାତେ ଯିମା ବାବୁ। ହଁ। ଏ ପିଲେ। ହଁ, ହଁ, କୀର୍ତ୍ତନ ଗୁଟେ ଜମକ ଅଛେ ଭାଇ, ହେନ୍ତି କୀର୍ତ୍ତନ ନାଇଁ ହୁଏ। ମାଲେଶ୍ୱରୀ ବୋଲଛନ୍, କିନ୍ତୁ ମାଲେଶ୍ୱରୀ ଅରିଜିନାଲ, ଅରିଜିନାଲ ନାଇଁ ଲାଗୁଥିବା। ହଁ, ହଁ। ଡୁପ୍ଲିକେଟ ନାଇଁ ଲାଗ୍ବା ବାବୁ। ସମିଆ କମ୍, ମାଲେଶ୍ୱରୀ ଇହାଦେ ନାଇଁ କେଁ? ହଁ। ସୁନ୍ଦର ମାଲେଶ୍ୱରୀ ପଡ଼ବା। ହଁ, ହଁ। ହେନ୍ତା ଗୀତ ମାନେ। ହଁ। ଏ ପିଲେ। ବୋଲବା। ହଁ, ବୋଲବା। ଆରେ ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ଆରେ ମାୟା ଜାଲେ ଘାଟି ହେଇ, ଘାଟି ହେଉଛୁ ସତେ। ଫେର୍ ମାଲେଶ୍ୱରୀ ବୋଇଲେ ଯାଏ। ମାଲେଶ୍ୱରୀ ଫେର୍ ବୋଇଲେ। ସଜନୀ ଗୋ, ଆମର୍ ଲାଗି ସମିଆ ଦେବ। କାଁ ବୋଲଛେ? ଏ ପିଲା। ହଁ, ହଁ। ତମେ ଟାଇମିଂ ଆକ୍ଚୁଆଲ କୀର୍ତ୍ତନ ନାଇଁ ଜାନବା। ହଁ, ହଁ। ବୁଢ଼ା ମଝିରେ ଗଲା। ହଁ। ଏଟା ବି ବୁଆ। ମୋର୍ ଭାଇକେ ପଚରୁଥିଲେ, ଆଜ୍ଞା ଜଣେ ଆସିକରି 10 ଟଙ୍କା ମାଗଲେ ଆର୍। ହଁ। ଆମଡାଲ କେନ ଆର୍ କେଭେ ନାଇଁ ଲାଗେ ବୋଇଲେ। କାହିଁ ଗଲା? ଯାହା ଜାନିଥିବା କହମା। ଅଧା ଘଣ୍ଟା ସରିଗଲା, ନାଇଁ ବାହାରଲା। ହଁ। ମୁଇଁ ବି ପଚରୁଛେଁ କଥା, ଦୁହି ପାର୍ଟିକେ ପଚରୁଛେଁ। ହେ ନାଗରା ଲାଗି କାଏଲ୍, ହେ ନାଗରା ଲାଗି କରୁଆନ ବଣିକିଟୁଲିଆ ନାଶ ହେଇଗଲା। ହଁ, ହଁ। ବରଗଡ଼ ଡିଷ୍ଟ୍ରିକ୍ଟ, ସୋନପୁର ଡିଷ୍ଟ୍ରିକ୍ଟ, ସମ୍ବଲପୁର ଡିଷ୍ଟ୍ରିକ୍ଟ ନାଇଁ ଚଲବାର୍। ହଁ, ହଁ। ତମେ ତ ପାନି ପଲଟେଇ ଯାଉଛ। ପାନି ପଲଟେଇ ଯାଉଛ। ଗଛ ଖଣ୍ଡେ ବଜଉଛୁ ଯେ କେତେ? ହଁ, ହଁ। ଏଟା କାଠିଆ ସାଙ୍ଗେ ସମାନ ହେ। ହଁ। ଚାହିଁଲେ ଗୁରୁ ତମେ ପଇସା ନାଇଁ ନ, ନା ଘିନିକିରି ଆନତ କି ଆମେ ନା ଆନତୁ। ହଁ, ହଁ। ହେଲେ ତମେ ସେ ପାର୍ଟିକେ ପଲେଇ ଯାଉଛ କି ନାଇଁ? ଏନ୍ତା କୀର୍ତ୍ତନ ପାର୍ଟି ଲାଗି ଆଜି ରଙ୍ଗୀନ କୀର୍ତ୍ତନ ତଲକେ ଖସବାର ଲାଗି। ଏ ପାର୍ଟିକେ ନାଇଁ ଜାନୁଛୁ, ସିଆଡ଼େ ଦିଗକେ। ସମିଆ କମ୍। ଏ ପିଲେ, କାଁ ବୋଲଛେ? କାଁ ବୋଲଛେ? ଆରେ ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ବାଉରା ମନ, ପାଗଲା ମନ, ମାନ ମୋର୍ କଥାକେ। ମାୟା ଜାଲେ ପଡ଼ି ତୁଇ ଘାଟି ହେଉଛୁ ସତେ। ମାୟା ଜାଲେ ପଡ଼ି ତୁଇ ଘାଟି ହେଉଛୁ ସତେ। କାଁ ବୋଲଛେ? କାଁ ବୋଲଛେ? ମନୁଆରେ, ନାମେ ସମିଆ ଦେବୁ ଟିକେ। ମନୁଆ ରେ, ହରି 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 ନାମେ ସମିଆ ଦେବୁ ଟିକେ। ଆର୍ କାଁ ବୋଲଛେ? କାଁ ବୋଲଛେ? ଗୀତ ଗାଇବ, ଗୀତର ଭାବାର୍ଥ ଥାଉ। ଆଜି ମନ କହୁଛେ, ଚେତା ପୁରୁଷ କହୁଛେ ମନକେ। ହଁ। ହରି ନାମେ ସମିଆ ଦେବୁ ଟିକେ। ହଁ, ହଁ। ପାଗଲା ମନ, ପାଗଲା ମନ, ମାନ ମୋର କଥାକେ ବୋଲଛେ। ହଁ, ହଁ। ମନ ଭମରା ରେ। ଯେନ୍ ଗୀତ ଗାଇବ ତାର ଭାବାର୍ଥ ବାହାରୁଥାଉ। ଆଜ୍ଞା ମାନକୁ ବି ଶୁନଲା ବେଲେ ଲାଗୁଥାଉ। ହଁ, ହଁ, ସପନ ଦଉ, ବହୁତ ସପନ ଦେଖୁଛ। ଏ ପିଲେ, ବୋଲଛେ। ହଁ, ବୋଲଛେ। ବତେ, ବତେ। ଆରେ ମନ କମାଲେ ଜୀବନ ଧନ ଧୁରକୁଟା। ହଁ, ମନ କହୁଛେ ଧନ କମାମି ଧୁରକୁଟା। ଧନ କମାଲେ ଜୀବନ ଧନ ଧୁରକୁଟା। ହଁ, ମନ କହୁଛେ ଧନ କମାମି ଧୁରକୁଟା। ସବୁ କଥା ପାଖେ ହେଲେ ତାର ନାଁଟା ପାଖେ। ଏ ସବୁ କଥା ପାଖେ ହେଲେ ତାର ନାଁଟା ପାଖେ। ସବୁ କଥା ପାଖେ ହେଲେ ତାର ନାଁଟା ପାଖେ। ଏ ସବୁ କଥା ପାଖେ ହେଲେ ତାର ନାଁଟା ପାଖେ। ମନୁଆ ରେ, ହରି ନାମେ ସମିଆ ଦେବୁ ଟିକେ। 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 ରାଜୁ ଭାଇ। ଏ ଜୟ ମା ସମଲେଶ୍ୱରୀ କି। ଜୟ। ଜୟ ମା ସମଲେଶ୍ୱରୀ କି। ଜୟ। ଜୟ ମା ସମଲେଶ୍ୱରୀ କି। ଜୟ। କାଁ ବୋଲଛେ? କାଁ ବୋଲଛେ? ଏ ପିଲେ, ଏ ମାନେ କେନ୍ତା କରି କହୁଛେ? କେନ୍ତା କରି? ଯେନ୍ ଗୀତ ଗାଇବ ତାର ଭାବାର୍ଥ ଥାଉ ବୋଇଲି। ହଁ, ହଁ, ପିଲେ। ହଁ। ମାତୃ ଗର୍ଭରେ ଥିଲା ବେଲେ। ଏ ପିଲେ, କାଁ ବୋଲଛେ? କାଁ ବୋଲଛେ? ମାତୃ ଗର୍ଭରେ ଥିଲା ବେଲେ କଥା ଦେଇଥିଲୁ। ମାତୃ ଗର୍ଭରେ ଥିଲା ବେଲେ କଥା ଦେଇଥିଲୁ। ମାତୃ ଗର୍ଭରେ ଥିଲା ବେଲେ କଥା ଦେଇଥିଲୁ। ଓ ମାତୃ ଗର୍ଭରେ ଥିଲା ବେଲେ କଥା ଦେଇଥିଲୁ। ଏ ମନୁଆ, ହଁ। ତୋର ମାର ଗର୍ଭତି ଯେତେବେଲେ ଥିଲୁ, ହଁ, ହଁ। ସେତେବେଲେ, ହଁ। ତୁଇ କାଁ କଥା ଦେଇଥିଲୁ ପରମ ବ୍ରହ୍ମକେ? ହଁ। କାଁ ବୋଲିକିରି କହିଥିଲୁ? ହଁ ବୋଲି। ହଁ? ଆର୍ ଇନକେ ଯେତେବେଲେ ଆଇଲୁ, କାଁ କଲୁ? ଏ ପିଲେ, ତଲେ ପଡ଼ିତି ମନୁଆରେ, ଭୁଲି କାଁ ଗଲୁ? ତଲେ ଗଲେ ମନୁଆରେ, ଭୁଲି କାଁ ଗଲୁ? ତଲେ ପଡ଼ିତି ମନୁଆରେ, ଭୁଲି କାଁ ଗଲୁ? ତଲେ ଗଲେ ମନୁଆରେ, ଭୁଲି କାଁ ଗଲୁ? ତଲେ ଗଲେ ମନୁଆରେ, ଭୁଲି କାଁ ଗଲୁ? ଏ ମନୁଆ, ହଁ। କାଁ ବୋଲଛେ? କାଁ ବୋଲଛେ? ସବୁ କଥା ପାଖେ ହେଲେ ତାର ନାଁଟା ପାଖେ। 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 ମନୁଆରେ, ହରି ନାମେ ସମିଆ ଦେବୁ ଟିକେ। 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 ଆଜ୍ଞା, ଆମେ ଗ୍ରାହକ ଭାଗ ଅଛୁ 2 2 4 2 6। ହଁ, ହଁ। ଦର୍ଶକ ଅଛନ୍ 1000ଟା। ହଁ। ଗୁଟେ ଗୁଟେ କଥା କହେଲେ 1000ଟା କଥା ହଉଛେ, ମାନେ 1000 ଫରମାଇଶ ଆଉଛେ। ହଁ, ହଁ। ଆଉ ଆମର ପାଖେ ରହୁଛେ ଅଧା ଘଣ୍ଟା ମାତ୍ର। ହଁ। ସମସ୍ତଙ୍କର ଫରମାଇଶ ପୁରା କର୍ମା। ହଁ, ହଁ। ସେଥିଲାଗି ଇନକେ ଆସିଛୁ ନା ହେଲେ। ହଁ, ହଁ। ଆଇ ତ ନା ଆସି ଆଜ୍ଞା। ହଁ। ହଁ? ହଁ। ତାହାର କରିବ କାମ, ହଁ। ତାହାର ଗାଇବ, ତାହାର କରିବ କାମ। ହଁ, ହଁ। ନ କରିବ କାମ, ହଁ। କୁହାଯାଏ ନିମକ ହାରାମ। ହଁ, ହଁ, ହଁ। ସଭେ ଜିନ୍ତୁ। ଏ ପିଲେ, କାଁ ବୋଲଛେ? ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ମନୁଆରେ, ହରି ନାମେ ସମିଆ ଦେବୁ ଟିକେ। ହରି ନାମେ ସମୟ ଦେବୁ ଟିକେ। ମନୁଆ ରେ, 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 ହରି ନାମେ ସମୟ ଦେବୁ ଟିକେ। ପୁରା ପିନ୍ ଡ୍ରପ୍ ସାଇଲେଣ୍ଟ। ନାଇଁ। ଦେଖ ତ, ପଚରାଉଛେ ଫେର୍ ଫୋନ୍ ଦି କଥା ଲାଗି। ହଁ, ପଚରା, ଯାହା ପାରୁଛୁ କଥା ଲାଗ। ଇ ତ ଡିଷ୍ଟ୍ରିକ୍ଟର ଇଜ୍ଜତ ନଉଛୁ ପହଲା। ହଁ, ହଁ। ଏ ପିଲେ, ଓ। ପିଲେ ମାନେ ବୋ। ଓ। ଫରମାଇଶ ମାନେ ଗୁଟ ଗୁଟ କରି ପୁରା କରିଦେଇ ଯିମା। ହଁ, ହଁ। କାଁ ବୋଲଛେ? କାଁ ବୋଲଛେ? ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ଶ୍ରୀକୃଷ୍ଣ ପ୍ରେମରେ ରାଧା ପାଗଳିନୀ। ମନ ହରିଲା, ହରିଲା, ହରିଲା ମନ। କାଁ ବୋଲବା? କାଁ ବୋଲବା? ବାଜୁଛେ, ବାଜୁଛେ, ବାଜୁଛେ। ହାୟ ରେ, ହାୟ ରେ, ହାୟ ରେ। ଖୋଲ ସାଙ୍ଗେ ମଞ୍ଜରା ତାନ। ବାଜୁଛେ, ବାଜୁଛେ, ବାଜୁଛେ।